ທາງພຸ້ນບໍ່? ມັນບໍ່ມີຫຼັງຄາ ງົງບໍ່? ແມ່ນ ມັນບໍ່ມີຫຼັງຄາ. ແລ້ວເວລາຝົນຕົກອີ່ຫຍັງ ໄຟຊິບໍ່ຊັອດຕິ? ໄຟຊິບໍ່ ນ້ຳຊິບໍ່ໄຫຼລົງໄປບໍ່? ນ້ຳບໍ່ໄຫຼລົງໄປ ເນາະ. ນ້ຳຊິບໍ່ໄຫຼລົງໄປບໍ່? ກະດູກງົວ. ອໍ ເດ ເພິ່ນຂຽນໄວ້ກະດູກງົວ. ອັນນັ້ນກະດູກມ້າ. ກະດູກມ້າ ເກືອກມ້າ ເກືອກມ້າ ມີຮອງເທົ້າ ເທົ້າມ້າ. ໂອ້ ເພິ່ນເກັບໄວ້ເບິດເນາະ ບໍ່ວ່າຊິຊິ້ນນ້ອຍໆ ຊິ້ນໃຫຍ່ໆ ມີເບິດ. ເປັນ ປະເທດໄທເພິ່ນມີມານານ ເນາະ. ອໍ ຝຣັ່ງຍັງຕະລຶງເລີຍ ຝຣັ່ງມາເບິ່ງ. ອໍ ເດ້ທຸກຄົນ ຕອນນັ້ນກໍມີ ອັນນີ້ກໍຮູຍ່າງໄດ້ບໍ່? ໄດ້ແລ້ວບໍ່? ສະບາຍດີ ສະຫວັດດີຄ່ະທຸກຄົນ. ສະຫວັດດີຄ່ະ. ຕອນນີ້ ນ້ອງມິມີ ຕອນນີ້ນ້ອງມິມີຢູ່ທີ່ມິວຊຽມສະຫຍາມເດີທຸກຄົນ. ນ້ອງມິມີກໍຢູ່ມິວຊຽມສະຫຍາມຄ່ະ ແຕ່ອ້າຍກິແຫຼງບອກວ່າຢູ່ດ້ານລ່າງຈະມີລົດໃຕ້ດິນ ແຕ່ນ້ອງ ລົດໄຟຟ້າໃຕ້ດິນ ລົດໄຟຟ້າໃຕ້ດິນ ແຕ່ວ່ານ້ອງບໍ່ເຊື່ອປານໃດ ເພາະວ່າ ແມ່ນ ນ້ອງບໍ່ເຄີຍມາສະຖານີ ເນາະ ແຫ່ງນີ້ ເພາະວ່າ ກໍເປັນຄັ້ງແລກເນາະ. ແມ່ນໆ ເພາະວ່າທີ່ນີ້ກໍຄືຊິເປັນແບບພື້ນປູນ ແຕ່ວ່າມີລົດໄຟຟ້າໃຕ້ດິນຂ້າງລ່າງ ຄືວ່າບໍ່ຢາກເຊື່ອປານໃດອະ. ແມ່ນ ບໍ່ຢາກເຊື່ອວ່າມີ. ອໍ ນີ້ທຸກຄົນ ແລ້ວລົງໄປຂ້າງລ່າງພຸ້ນບໍ່? ມັນບໍ່ມີຫຼັງຄາ ງົງບໍ່? ແມ່ນ ມັນບໍ່ມີຫຼັງຄາ. ແລ້ວເວລາຝົນຕົກອີ່ຫຍັງ ໄຟຊິບໍ່ຊັອດຕິ? ໄຟຊິບໍ່ ນ້ຳຊິບໍ່ໄຫຼລົງໄປບໍ່? ນ້ຳບໍ່ໄຫຼລົງໄປ ເນາະ. ນ້ຳຊິບໍ່ໄຫຼລົງໄປບໍ່? ເອົາ ເຮົາກໍໄປພິສູດກັນທຸກຄົນ. ແຕ່ມັນເປັນທາງລົງລົດໄຟຟ້າເດ້. ແມ່ນ ເອົາ ຝົນຕົກແຮງໆ ນ້ຳຊິບໍ່ໄຫຼລົງບໍ່ເນາະ? ບໍ່ ເວົ້າອີ່ຫຼີ ເນາະ. ເອົາເລີຍເນາະ ເພິ່ນມີລະບົບອີ່ຫຍັງຂອງແທ້ແລ້ວນະເນາະ. ໂອ້ ປົກກະຕິກໍເຫັນແຕ່ຢູ່ໃນຫ້າງໃນຫຍັງເດ້ ເນາະ. ແມ່ນ ລົດໄຟຟ້າຫຼາຍທີ່ກໍຊິມີຫຼັງຄາຄຸມ. ແມ່ນ ແຕ່ນີ້ບໍ່ມີຫຍັງເລີຍທຸກຄົນ. ຢາກໄປເບິ່ງບໍ່? ຢາກໄປເບິ່ງ. ໄປທຸກຄົນ ໄປພິສູດນຳກັນວ່າຊິເປັນແນວໃດເນາະ. ໄປ ກໍເປັນຄັ້ງແລກເນາະ. ມັນລຶກເດ້ນ້ອງ ລົງໄປນີ້ ລົງໄປຊັ້ນດຽວ. ມີລົດໄຟຟ້າໃຕ້ດິນ ໄປ ລົງໄປເບິ່ງ ແຕ່ວ່າບໍ່ມີຫຼັງຄາທຸກຄົນ. ງົງ ແລ້ວກໍແບບທຳໄດ້ແນວໃດທຸກຄົນ? ບໍ່ເຄີຍລົງ. ທຳໄດ້ແນວໃດ? ປ້າ ປົກກະຕິແລ້ວມັນມີຫຼັງຄາ. ເຄີຍເຫັນແຕ່ຢູ່ໃນແຖວສີລົມບໍ່ ຫຼືວ່າແຖວອື່ນນະ ຊິມີຫຼັງຄາເບິດເນາະ. ອັນນີ້ບໍ່ມີຫຼັງຄາເລີຍເດ້ທຸກຄົນ ເປັນແບບ ອັນນີ້ຂ້າງນອກເລີຍ. ອໍ ທຸກຄົນ ຖ້າຝົນຕົກລົງມານີ້ມັນຊິບໍ່ປຽກບໍ່ນີ້ ພີ່ໆ FC? ນີ້ມັນກໍຊິໄຫຼມາເປັນແບບນີ້ເລີຍ ແລ້ວນ້ຳກໍຊິຖ້ວມຕົວະເນາະ. ອໍ ກໍງຶດຢູ່ເດ້ທຸກຄົນ. ອໍ ກໍເປັນຄັ້ງແລກເນາະ ທີ່ໄດ້ມາເຫັນແບບນີ້ທຸກຄົນ. ບໍ່ຢາກເຊື່ອເລີຍເນາະ. ອໍ ມັນມີຈັກຊັ້ນ? ລົງນີ້ບໍ່? ລົງໄປນີ້. ເປັນຫຍັງ? ຝົນຕົກແລ້ວນະ ຝົນຕົກນ້ຳຊິບໍ່ຖ້ວມດັງບໍ່? ໂອ້ ຍາວມາກ. ປ້າ ລຶກໆ ຈັກຢູ່ໃສເປັນໃດນີ້ທຸກຄົນ ນ້ອງມີບໍ່ຮູ້ເລີຍ. ວ້າ ທຸກຄົນ ນ້ອງມີກໍເພິ່ງເຄີຍເຫັນນະ. ມັນແບບ ຖ້າຝົນຕົກນີ້ມັນຕ້ອງລົງມານີ້ ຝົນນ້ຳປຽກແນ່ນອນທຸກຄົນ. ນີ້ມັນຄືຫຍັງກໍບໍ່ຮູ້. ອໍ ແບບເປັນທີ່ລະລຶກເນາະທຸກຄົນ. ອໍ ມັນຄືຫຍັງອັນນີ້ນະ? ອໍ ແບບອັນແຕ່ແບບຕັ້ງແຕ່ບູຮານແລ້ວເພິ່ນຊິເກັບໄວ້ເນາະ ແມ່ນບໍ່? ຄົ້ນພົບແນວນີ້ ເພິ່ນຂຸດລົດໄຟຟ້າໃຕ້ດິນ. ອໍ ແມ່ນບໍ່? ທຳແລ້ວເພິ່ນເຈີທີ່ນີ້. ອໍ ເຈີແລ້ວເພິ່ນເອົາມາອັນນີ້ໄວ້ ເອົາມາໄວ້ນີ້. ເພິ່ນເອົາມາແບບໃຫ້ເຮົາເຫັນວ່າມັນມີຫຍັງແດ່ ຫຍັງນີ້ແດ່. 100 ປີ 1000 ປີ ກະດູກໄດໂນເສົາຫຼືເປົ່າ? ອໍ ມີຫຼາຍແບບເດ້ທຸກຄົນ. ອໍ ເພິ່ງເຄີຍເຫັນເດ້ທຸກຄົນນີ້ນະ. ເພິ່ນອະນຸລັກໄວ້ເດ້ທຸກຄົນ. ອໍ ມີຫຼາຍແບບເດ້. ໂອ້ ມີເຫຼັກ ມີອີ່ຫຍັງ. ອໍ ຢູ່ຝັ່ງນີ້ກໍມີ. ເອົ້າ ເພິ່ນແບບວ່າເພິ່ນເກັບໄວ້ຫຼາຍແບບ ອັນນັ້ນ ແບບໃຫ້ເຮົາເຫັນວ່າມັນມີຫຍັງແດ່ ມີຫຍັງແດ່ເນາະ. ວັງທ້າຍວັດ ວັງທ້າຍວັດ. ເມື່ອກ່ອນໜ້າຈະເປັນວັງ. ໂອ້ ເອົ້າ ທາງລ່າງບໍ່ໄດ້ມີອີ່ຫຍັງ ເປັນຂີ້ດິນເລີຍເນາະ. ໂອ້ ຕົວນີ້ຄືເພິ່ນເອົາໃຫ້ເບິ່ງວ່າຂຸດລົງມາແລ້ວ ໃຕ້ດິນເປັນແນວນີ້. ອໍ ເພິ່ນອະນຸລັກໄວ້ໃຫ້ເຮົາເຫັນເບິ່ງເລີຍວ່າມັນເປັນແບບໃດເນາະ. ນີ້ສາມາດ ເອົ້າ ເດີນໄດ້ບໍ່ນີ້? ເອົ້າ ບໍ່ ເມືອງໃຕ້ດິນ ເມືອງໃຕ້ດິນມີແບບນີ້ເນາະ. ເອົາ ຜູ້ນີ້ຜູ້ມີກະດູກນຳ ອຸ້ຍ ໄປ ແຕ່ຕາຢ້ານເນາະ. ກະດູກໄດໂນເສົາ ແມ່ນບໍ່? ກໍໄດ້ວ່າຄົນ ໄມ່ໃຊ່ ເດີນໄດ້ ນີ້ ນີ້. ອໍ ເດ້ ເລື່ອງເລົ່າຈາກຫຼຸມເພິ່ນເອົາມາໄວ້ເນາະ. ໂບຣານວັດຖຸ ບໍ່ຮູ້ວ່າກະດູກອະໄລ ບໍ່ຮູ້ວ່າກະດູກຫຍັງແຫຼະເນາະ ເພິ່ນເອົາມາແຕ່ ກະດູກງົວ. ອໍ ເດ້ ເພິ່ນຂຽນໄວ້ກະດູກງົວ ອັນນັ້ນກະດູກມ້າ ກະດູກມ້າ ເກືອກມ້າ ເກືອກມ້າ ມີຮອງເທົ້າ ເທົ້າມ້າ. ໂອ້ ເພິ່ນເກັບໄວ້ເບິດເນາະ. ບໍ່ວ່າຊິຊິ້ນນ້ອຍໆ ຊິ້ນໃຫຍ່ໆ ມີເບິດ. ເປັນ ປະເທດໄທເພິ່ນມີມານານ ເນາະ. ອໍ ແຜກໜັກກໍໄມ່ຕ້ອງທຳ. ນີ້ທຸກຄົນ ອັນນີ້ກໍມີ ອໍ ເພິ່ງເຄີຍເຫັນເນາະ. ມີຫອຍ ປ້າ ຫອຍນີ້ບໍ່ໄດ້ແມ່ນເຫຼື້ອມງາມໆເດ້ ຫອຍນະທຸກຄົນ. ຝຣັ່ງຍັງຕະລຶງເລີຍ ຝຣັ່ງມາເບິ່ງ. ເດ້ທຸກຄົນ ຕອນນັ້ນກໍມີ ອັນນີ້ກໍຮູ້ຍ່າງໄດ້ບໍ່? ເດີນໄດ້ ເດີນໄດ້ ເຮົາກໍເດີນ ເຮົາກໍໄດ້. ອໍ ນີ້ແຕ່ເກົ່າ ແຕ່ເກົ່າແຕ່ກີ້ມີເບິດ ບັນໄດທາງຂຶ້ນສູ່ທ້ອງຟ້າ ສູ່ທ້ອງພະໂລງ. ໂອ້ ຄັ້ງແລກຂອງນ້ອງມິມີເລີຍທຸກຄົນ ທີ່ໄດ້ມາເຫັນແບບນີ້. ອໍ ໄດ້ເພິ່ນສ້າງເມື່ອຄືນມາ ເປັນແບບນີ້ນີ້ເອງ. ມີຫຼາຍແບບຫຼາຍທີ່ເນາະ. ວັດມັງກອນ. ເຮົາຊິນັ່ງລົດໄຟຟ້າໄປອີກບໍ່ນີ້? ຫົວລຳໂພງ. ໂອ້ ໄປ ໄປ ດຶກແລ້ວ 2 ທຸ່ມ. ໂອ້ ສວຍ ສວຍງາມ. ສະຖານີສະໜາມໄຊ. ອັນນີ້ເຮົາເຄີຍມາ ອັນນີ້ເຮົາເຄີຍມາຢູ່ນະ. ໃຊ່ ເຄີຍມາ ຢູ່ຄົນລະຝັ່ງ ຢູ່ຄົນລະຝັ່ງຕິ. ອໍ ມັນມີສອງຝັ່ງຊະບໍ? ເອົາ ແລ້ວເຮົາຊິໄປຝັ່ງໃດ? ນີ້ສວຍທີ່ສຸດໃຊ່ໄໝຄະ? ແມ່ນ ສວຍທີ່ສຸດ ມິວຊຽມສະຫຍາມ ໃນປະເທດໄທເລີຍ. ເຮີ້ຍ ທຳໄມມັນລົງບັນໄດເລື່ອນ? ເອົ້າ ໂອ້ ຈັກເທົ່າໃດຊັ້ນກໍບໍ່ມີນ້ຳລົງມາ ຖ້າຝົນຕົກກໍເນາະທຸກຄົນ. ວ້າ ໄປທາງໃດບັດນີ້? ລົງໄປນີ້ບໍ່? ອຶບ ເຮີ້ຍ ຄັນຝົນຕົກອີ່ຫຼີນີ້ ມັນຊິນ້ຳບໍ່ລົງມາອີ່ຫຼີບໍ່ເນາະ? ໄປແລ້ວທຸກຄົນ ມາແລ້ວເດີ ມາແລ້ວເດີ. Back from the doors, thank you. ເຮົາຊິຂຶ້ນໄປໃສ ເຍົາວະລາດບໍ່? ຕອນນີ້ຢູ່ທີ່ສະຖານີວັດມັງກອນ. ເຮົາຈະໄປດູເມືອງຈີນກັນວ່າຈະເປັນຍັງໄງ ຄົນຈະເຍີະໄໝ ຈະເປັນເມືອງຈີນຍັງໄງ. ເຮົາມາ ໄປມາວັນນັ້ນເຮົາຜິດພາດ. ໂອ້ ທາງດ້ານຊ້າຍ. ວ້າວ ນ້ອງໝີໄປມື້ນັ້ນນະ ຝົນຕົກເນາະທຸກຄົນ. ມື້ນີ້ຂໍຢ່າມີຝົນຕົກນະ ຂໍໃຫ້ໄມ່ມີຝົນຕົກນະ ຈະໄດ້ໄປດູເຍົາວະລາດ ວ່າເປັນຄັ້ງແລກເນາະທຸກຄົນ. ມັນຄືຍຶກຍັກຍຶກຍັກ. ໄປໆ ເຖິງແລ້ວ ເຍົາວະລາດເນາະ. ໂອ້ ໄປທາງໃດ? ໄປທາງໃດ? ໂອ້ ລວດເລັວທັນໃຈເນາະ ແປັບດຽວເອງເນາະ. ແມ່ນ ແປັບດຽວ ບໍ່ຮອດ 10 ນາທີ ເນາະ. ສະດວກສະບາຍດີໃດປະເທດໄທ. ໄປ ໄປທາງໃດ? ໄປຫາທາງຂຶ້ນ ສີລົມ ພະລາມ 9 ບໍ່ແມ່ນ. ไม่ใช่ ไปนู่น ໄປເລື່ອງ ໄປນູ້ນ. ຄັນເຮົາສອງຄົນນະໝູນກັນຢູ່ນີ້ແຫຼະ. ໄປທາງໃດ? ພຸ້ນ ໄປໜ້າ ໄປທາງໜ້ານູ້ນ. ເອີ ແມ່ນ ຍັງມີອີກຢູ່ຂ້າງຫຼັງ ຫ້າຊັ້ນ. ຫ້າຊັ້ນເລີຍ ວັດມັງກອນ ວັດມັງກອນ ເປັນວັດມັງກອນ. ໂອ້ຍ ນີ້ ວ່າມັນຈະເປັນຍັງໄງ. ມາມື້ນັ້ນກໍບໍ່ເຫັນເນາະ ມາມື້ນັ້ນກໍຝົນຕົກ. ເອົ້າ ຍັງມີລົງໄປອີກບໍ່ ຫຼືໄປຂຶ້ນໄປອີກ? ຊອຍຈະເລີນກຸງ 16. ໄປທາງໃດບາດນີ້? ໄປທາງເດີ ໄປສະໜາມໄຊ. ໄປທາງໃດ? ມັນຊື່ວ່າອີ່ຫຍັງ? ເອົ້າ ຄົນອື່ນຊິໄປທາງນີ້ ເພິ່ນວ່າຊິມາທາງພີ້. ໂອ້ຍ ມັນໜັກແລ້ວ ບໍ່ຮ້ອງກັນຈັກທີເນາະ ບໍ່ໄດ້ຮ້ອງກັນເລີຍເນາະ. ຮະ? ເດິກແລ້ວຍັງມີຄົນຫຼາຍຢູ່ເນາະ. ບັດມາເຮົາກໍມາທາງນີ້ຄືເກົ່າຕິ. ນີ້ ທາງນີ້ດີກວ່າ. ວຽນຫົວແລ້ວເດີບັດນີ້. ເຮົາຈະໄປເມືອງຈີນກັນ ຈະເປັນຍັງໄງເນາະເມືອງຈີນ. ໂອ້ ມີແຕ່ຝຣັ່ງຕ່າງຊາດ. ເຕັມໆໆໆ. ມີແຕ່ຝຣັ່ງຕ່າງຊາດຫຼາຍເນາະ ຄົນໄທບໍ່ຄ່ອຍມີ. ຄົນໄທໄມ່ຄ່ອຍມີເຍີະ ສ່ວນມາກມີແຕ່ຝຣັ່ງຕ່າງຊາດ. ອາໂລເລ ອາໂລເລ. ຝຣັ່ງຫຼາຍເນາະ ຝຣັ່ງຕ່າງຊາດຫຼາຍ. ເຮົາຈະເຖິງແລ້ວ ເຮົາຈະເຖິງເມືອງຈີນແລ້ວ ວ່າຈະເປັນແນວໃດ? ເມືອງຈີນຈະເປັນແນວໃດ? ເມືອງຈີນເຍົາວະລາດ. ໂອ້ ອອກມາເປັນຖະໜົນ ເຮົາເຖິງແລ້ວທຸກຄົນ. ໃຊ່ ເຖິງແລ້ວເມືອງຈີນ. ມື້ນີ້ແດດຄືຊິໄດ້ມາອີ່ຫຼີເນາະ. ເຊື່ອແລ້ວວ່າມີລົດໄຟຟ້າໃຕ້ດິນ ແລ້ວກໍນ້ຳບໍ່ຖ້ວມ ນ້ຳໄມ່ຖ້ວມເລີຍ. ໂອ້ ປົກກະຕິສະຖານີລົດໄຟຟ້າຈະເປັນແບບນີ້ເນາະ. ແມ່ນໆ ນີ້ ປົກກະຕິຊິມີຫຼັງຄາ ນີ້ຊິມີຫຼັງຄາ. ແຕ່ຂອງນັ້ນເປັນທຳໄດ້ສຸດຍອດເລີຍເນາະ. ແຕ່ເນາະ ບ່ອນຫັ້ນນະບໍ່ໄດ້ມີອີ່ຫຍັງເລີຍ ແບບບໍ່ມີຫຍັງມຸງເລີຍ ມັນເປັນມີແຕ່ບັນໄດລົງໄປເລີຍ. ແຕ່ນີ້ ກໍບໍ່ຢາກເຊື່ອໝົດແລ້ວເນາະ. ແມ່ນ ແທບບໍ່ຢາກເຊື່ອວ່າເປັນສະຖານີລົດໄຟຟ້າໃຕ້ດິນ. ມື້ນີ້ກໍມາຮອດແລ້ວເນາະທຸກຄົນ ທີ່ເຍົາວະລາດແລ້ວເດີທຸກຄົນ. ໂອເຄເດີທຸກຄົນ ມື້ນີ້ກໍ ເຮົາກໍໄດ້ມາພິສູດແລ້ວວ່າ ມີເປັນເມືອງໃຕ້ດິນລົດໄຟຟ້າອີ່ຫຼີເນາະ. ເພາະວ່າ ແມ່ນ ເພາະວ່າຂ້າງນອກນະບໍ່ມີອີ່ຫຍັງ ບໍ່ມີຫຼັງຄາມຸງ ຫຼັງຄາຄຸມ ບ່ອນທີ່ອື່ນນະມີເນາະ ແຕ່ຕົງທີ່ນ້ອງມີມີລົງໄປນະບໍ່ມີທຸກຄົນ. ແລ້ວກໍໄດ້ພິສູດເຫັນດ້ວຍຕົນເອງແລ້ວໃນມື້ນີ້ເນາະ. ໂອເຄເດີ ສຳລັບຄລິບວິດີໂອນີ້ກະຈົບພຽງເທົ່ານີ້ເດີທຸກຄົນ. ເຈີກັນຄລິບໜ້າ ຝາກເປັນກຳລັງໃຈໃຫ້ພວກເຮົາແດ່ເດີ. ສະບາຍດີ ສະຫວັດດີຄ່ະ.